ସେ ମୋର୍ ଭଉଣୀ ପ୍ରଶ୍ନଟେ ପଚରେଇଥିଲେ। ହଁ? ତ ସେଇ ନାମ ଯଜ୍ଞ କିଏ ପ୍ରଚାର କରିଥିଲା ବୋଲି କହିଲେ ବାବୁ। ତ ସେଇ ନାମ ଯଜ୍ଞ ଆଚ୍ଛା, ଆଚ୍ଛା। ଗୌରାଙ୍ଗ ମହାପ୍ରଭୁ ପ୍ରଚାର କରିଥିଲେ। ଆଉ ଗୁଟେ ପ୍ରମାଣ ଅଛେ ପଞ୍ଚସଖା। ଆଚ୍ଛା, ଆଚ୍ଛା, ଆଚ୍ଛା। ତ ସେହି ନାମ ଯଜ୍ଞ ଉତ୍ପତ୍ତି କେନୁ ହେଇଥିଲା ଯେ, କେନ୍ତା କରି ହେଇଥିଲା, ମୁଇଁ ଆରମ୍ଭ କରୁଛେଁ, ତମେ ଯଦି ଜାନିଥିବ କରବ। ଆଚ୍ଛା, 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 ଆଚ୍ଛା। ପିଲାମାନେ ବାବୁ, ଆସିଗଲା ବାଦ୍ୟ ବାବୁ। ହଁ, କେନ୍ତା ବତ୍ରେ? ବତ୍ରେ, ବତ୍ରେ। ଏଟା ଭାଇକେ ଭାଇ ଲଢ଼େଇ ଚାଲିଛେ, ଯୁଦ୍ଧ ଚାଲିଛେ। କିନ୍ତୁ ବଜଉଛୁ ଆମେ ଜଣେ ଜଣେ ଗୋଟେ ବାୟକ ହେଇଛୁ ବାବୁ। ଆହା, ବାଦ୍ୟ ଦେମା। କେନ୍ତା ବତ୍ରେ ହେବା? ପ୍ରଥମରେ ସେ ଗୁରୁଙ୍କୁ ଟିକେ ଡାକମା। ବାୟକ ବାବୁ, ମୋର୍ ଭଉଣୀ ଗୁଟେ ପ୍ରଶ୍ନ ପଚାରିଲେ ମତେ। ପଚରେଇଛନ୍, ହେଲେ ବତ୍ରେ ବତ୍ରେ କହେମା। ହଁ। ଖରାପରେ ହେବାର ନାଇଁନ? ହଁ। ମୁଁ ସବୁ ଜିନିଷ ବୁଝମି, ତୁଇ ଅଚିନ୍ତା ଗାଇ ଚାଲ ତ। ବୁଝିଲୁ କି? ବତ୍ରେ ବତ୍ରେ ଦମା, ପ୍ରଶ୍ନ ଉତ୍ତର ଯିବା କାର୍ଯ୍ୟକ୍ରମ। ଆଲୋଚନା, ସମାଲୋଚନା, ପର୍ଯ୍ୟାଲୋଚନା କ୍ଷେତ୍ର ହେଇଯାଏ ଆଜ୍ଞା। କିଏ ଜାନିକିରି ପଚରାସି ତାର, କିଏ ନାଇଁ ଜାନିକିରି ଗଲା ପଚରାସି। ହଁ, ହଁ। ବୁଝି ପାରିଲୁ କି? ହଁ, ହଁ। ଜଣେ ଗାୟକ, ହଁ, ଆଲୋଚନା କରବା। ହଁ। ଅପୋଜିଟ ପାର୍ଟି ଆମର ଗାୟକ ଯିଏ ଥିବା, ହଁ। ସେମାନେ କାଁ କରବେ? ହଁ। ତାକେ ସମାଲୋଚନା କରିବେ। ସମାଲୋଚନା ଯେନେ ଆଜ୍ଞାମାନେ ବସିଛନ୍, ସେମାନେ ପର୍ଯ୍ୟା ଆଲୋଚନା କରିବେ। ଭୁଲ ଭଟକା ଦୁଇ ଗାୟକ ଉପରେ ଡିସ୍କସ ଚାଲବା, ସେମାନେ ବିଚାର କରିବେ। ଆହା, ଯେ କେନ୍ଟା ଭଲ୍ ଆର୍ କେନ୍ଟା ଭୁଲ। ଏଟା ଆଲୋଚନା, ସମାଲୋଚନା। ଆର୍ ପଛେ ରହିକିରି ପ୍ରଶ୍ନ ପଚରେଇ ଦେଲେ ନାଇଁ ହେଇପାରେ। ଆବା ବତ୍ରେ ବତ୍ରେ। बोल भाई प्रेम से। ରାଧେ ଶ୍ୟାମ। ବାବୁରେ, ଇଟା ଭକ୍ତମାନେ ସେଇ ଗୌରାଙ୍ଗ ମହାପ୍ରଭୁକୁ ନିବେଦନ କରୁଛନ୍ ବାବୁ। କେନ୍ତା ବତ୍ରେ ଆସବା? ଆରେ କେତେ ଦୂରେ ରହିଅଛୁ ତୁ ରେ ସୁନା ଗୌର, ତତେ ଖାଲି ଖୋଜି ହେଲି ସଞ୍ଜରୁ ସକାଳ। କେତେ ଦୂରେ ରହିଅଛୁ। ଯେଉଁ ଭକ୍ତ ଭାଇମାନେ ପ୍ରସାଦ ପାଇ ନାହାନ୍ତି, ସମସ୍ତଙ୍କୁ ଅନୁରୋଧ କରୁଛୁ, ଆପଣମାନେ ଖନ୍ତାଶାଳକୁ ଯାଆନ୍ତୁ। ତତେ ଖାଲି ପ୍ରସାଦ ସେବନର ବ୍ୟବସ୍ଥା ବର୍ତ୍ତମାନ ମଧ୍ୟ କରାଯାଉଛି। ଆପଣମାନେ ଆମର ରୋଷେଇ ଶାଳକୁ ଯାଆନ୍ତୁ। କେତେ ଦୂରେ ପ୍ରସାଦ ସେବନର ବ୍ୟବସ୍ଥା କରାଯାଉଛି। ରେ ସୁନା ଗୌର, ତତେ ଖାଲି ଖୋଜି ହେଲି ସଞ୍ଜରୁ ସକାଳ। କେତେ ଦୂରେ ରହିଅଛୁ ହେ ସୁନା ଗୌର, ତତେ ଖାଲି ଖୋଜି ହେଲି ସଞ୍ଜଠୁ ସକାଳ। କେତେ ଦୂରେ ରହିଅଛୁ ତୁ ରେ ସୁନା ଗୌର, ତତେ ଖାଲି ଖୋଜି ହେଲି ସଞ୍ଜରୁ ସକାଳ। କେତେ ଦୂରେ ରହିଅଛୁ ରେ ସୁନା ଗୌର, ତତେ ଖାଲି ଖୋଜି ହେଲି ସଞ୍ଜଠୁ ସକାଳ। ଆଉ କାଁ ବୋଲଛେ ବାବୁ? ଆରେ ତୁ ଯେବେ ନ ଆସିଲୁ ମନ ମୋର ଭାଙ୍ଗି ଦେଲୁ। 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 ନଦିଆ ଲାଗେ ଅନ୍ଧାର। କେତେ ଦୂରେ ରହିଅଛୁ ରେ ସୁନା ଗୌର, ତତେ ଖାଲି ଖୋଜି ହେଲି ସଞ୍ଜଠୁ ସକାଳ। ଆଉ କାଁ ବୋଲଛେ ବାବୁ? ଆରେ ଯେବେ ତତେ ଭାବେ। लाल की जय। बोल भाई प्रेम से। राधे श्याम। ଗାୟକ ବାବୁ, ସେ ମୋର୍ ଭଉଣୀ ପ୍ରଶ୍ନଟେ ପଚରେଇଥିଲେ। ହଁ? ତ ସେଇ ନାମ ଯଜ୍ଞ କିଏ ପ୍ରଚାର କରିଥିଲା ବୋଲି କହିଲେ ବାବୁ। ତ ସେଇ ନାମ ଯଜ୍ଞ ଗୌରାଙ୍ଗ ମହାପ୍ରଭୁ ପ୍ରଚାର କରିଥିଲେ। ଆଉ ଗୁଟେ ପ୍ରମାଣ ଅଛେ, ପଞ୍ଚସଖା। ଆଚ୍ଛା, ଆଚ୍ଛା, ଆଚ୍ଛା। ତ ସେହି ନାମ ଯଜ୍ଞ ଉତ୍ପତ୍ତି କେନୁ ହେଇଥିଲା ଯେ, କେନ୍ତା କରି ହେଇଥିଲା, ମୁଇଁ ଆରମ୍ଭ କରୁଛେଁ, ତମେ ଯଦି ଜାନିଥିବ କରବ। ଆଚ୍ଛା, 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 ଆଚ୍ଛା। କାଁ ବୋଲଛେ ବାବୁ? ଆରେ ନାହନ୍ତି ସ୍ୱାମୀ ବୈକୁଣ୍ଠେ, ଯୋଗୀ ନା ହୃଦୟେ। ଆରେ ନାହନ୍ତି ସ୍ୱାମୀ ବୈକୁଣ୍ଠେ, ଯୋଗୀ ନା ହୃଦୟେ। ମୋର ଭକ୍ତ ଯତ୍ର ଗାୟନ୍ତି, ତତ୍ର ତିଷ୍ଠାମି ନା। ଆରେ ତତ୍ର ତିଷ୍ଠାମି ନା। ତ ବାବୁ, ଏଟା କିଏ କାହିଁ କହୁଛନ୍? ଦିନେ ସେ ଭଗବାନ ନାରଦକେ କହୁଛନ୍। କାଁ ବୋଲି କହୁଛନ୍? ନାହ ତିଷ୍ଠାମି ବୈକୁଣ୍ଠେ, ଯୋଗୀ ନା ହୃଦୟେ ନ ଚ। ମଦ୍ଭକ୍ତ ଯତ୍ର ଗାୟନ୍ତି, ତତ୍ର ତିଷ୍ଠାମି ନାରଦ। ନାରଦ ବୋଇଲା। ମାନେ କହୁଛନ୍, ହଁ, ହଁ। ବାବୁରେ, ହଁ। ମୁଇଁ ବୈକୁଣ୍ଠପୁରରେ ବି ନାଇଁନ। ନାଇଁନ। କି ଯୋଗୀ ଋଷି ମାନଙ୍କର ହୃଦୟରେ ବି ନାଇଁନ। ହଁ, ହଁ। ମଦ୍ଭକ୍ତ ଯତ୍ର ଗାୟନ୍ତି। ମୋର୍ ଭକ୍ତ ଯେନ୍ ଠାନେ ଥିସନ୍। ହଁ, ଥିସନ୍। ହଁ, ଯେନ୍ ଠାନେ ମୋର୍ ଗୁଣଗାନ କରୁଥିସନ୍, ଆଚ୍ଛା, ଆଚ୍ଛା। ନାମ ସଂକୀର୍ତ୍ତନ କରୁଥିସନ୍, ହଁ, ହଁ, ହଁ। ସେଇ ଜାଗାରେ ବି ଉପସ୍ଥିତ ଅଛନ୍ ବୋଲୁଛନ୍ ବାବୁ। ଆଚ୍ଛା, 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 ଆଚ୍ଛା। ଘରେ ଚମ୍ପୁରେ ଗାଇବ, ଆର୍ କାଣା ହେଇଗଲା ସବୁ। ଏତେ ବୋଲୁ ଏନ୍ତା। ତ ବାବୁ ଆସିଯିବା। ହଁ, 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 ହଁ। ଶୁଣ ହେ ବିଦୁଷଜନ। ହେ ବିଦୁଷଜନ। ଶୁଣ ହେ ବିଦୁଷଜନ। ଶୁଣ ହେ ବିଦୁଷଜନ। ଧୀରେ ଦେଇ ମନ। ଲାରେ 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 ଲାଲା। ଲାରେ ଲାରେ ଲାଲା। ଲାରେ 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 ଲାଲା। ଲାରେ ଲାରେ ଲାଲା। ଲାରେ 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 ଲାଲା। ତାପରେ କାଣା ଅଛେ ବାବୁ? ଆରେ ନାମ ଉତ୍ପତ୍ତି କାହାଣୀ। ନାମ ଉତ୍ପତ୍ତି କାହାଣୀ। ନାମ ଉତ୍ପତ୍ତି କାହାଣୀ। ନାମ ଉତ୍ପତ୍ତି କାହାଣୀ। କରିବି ଗାୟନ ହୋ। ଲାରେ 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 ଲାଲା। ଲାରେ ଲାରେ ଲାଲା। ଲାରେ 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 ଲାଲା। ଲାରେ ଲାରେ ଲାଲା। ଲାରେ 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 ଲାଲା। ଲାରେ ଲାରେ ଲାଲା। ଲାରେ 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 ଲାଲା। ଏନ୍ତା ବୋଲୁ କେନ୍ତା କେନ୍ତା ଲାଗଲା ତୁମେ? ତବେ କାଣା ଅଛି ବାବୁ? ଆରେ ଅର୍ଜୁନ ଶିରେ କର ଯୋଡ଼ି ବୋଲେ ଗୋବିନ୍ଦ ପାଦେ ପଡ଼ି, ବୋଲେ ଗୋବିନ୍ଦ ପାଦେ ପଡ଼ି, ବୋଲେ ଗୋବିନ୍ଦ ପାଦେ ପଡ଼ି। କାଁ ବୋଲଛନ୍ ବାବୁ? ଏଟା ଅର୍ଜୁନ ସେଇ କୃଷ୍ଣଙ୍କ ପାଦ ତଲେ ପଡ଼ିକି ପଚରଉଛନ୍। ଆରେ ଅର୍ଜୁନ ଶିରେ କର ଯୋଡ଼ି, ବୋଲେ ଗୋବିନ୍ଦ ପାଦେ ପଡ଼ି, ବୋଲେ ଗୋବିନ୍ଦ ପାଦେ ପଡ଼ି, ବୋଲେ ଗୋବିନ୍ଦ ପାଦେ ପଡ଼ି, ବୋଲେ ଗୋବିନ୍ଦ ପାଦେ ପଡ଼ି, ବୋଲେ ଗୋବିନ୍ଦ ପାଦେ ପଡ଼ି। ଆଉ କାଁ ବୋଲଛନ୍ ବାବୁ? ଭୋ ଦେବ ନାମ ତତ୍ତ୍ୱାର୍ଥ ମତେ କହିବ ଗୋପୀନାଥ। ତ ବାବୁ, ସେଇ ଅର୍ଜୁନ ସେ ବିଷ୍ଣୁଙ୍କୁ ପଚରଉଛନ୍ କି ନାମ କେନ୍ ଉତ୍ପତ୍ତି ହେଇଥିଲା ବୋଲି ପଚରଉଛନ୍, କହିବ ବୋଲି କହୁଛନ୍, ହାଁ? ତ ମୁଇଁ ଏତ୍କି ନ କହିଲି, ଯଦି ଆଗକେ ମୋର୍ ଭଉଣୀ ଜାଣିଥିବେ ତ କହିବେ ସେ। बोल वृंदावन बिहारी लाल की जय। बोल भाई प्रेम से। राधे श्याम। ପିଲାମାନେ ବୋ, ଆସିଗଲା ବାଦ୍ୟ ବାବୁ। ହଁ, ହଁ, କେନ୍ତା ବତ୍ରେ? ବତ୍ରେ, ବତ୍ରେ। ଇଟା ଭାଇକେ ଭାଇ ଲଢ଼େଇ ଚାଲିଛେ, ଯୁଦ୍ଧ ଚାଲିଛେ। କିନ୍ତୁ ବଜଉଛୁ ଆମେ ଜଣେ ଜଣେ ଗୋଟେ ବାୟକ ହେଇଛୁ ବାବୁ। ଆହା, ବାଦ୍ୟ ଦେମା। କେନ୍ତା ବତ୍ରେ ହେବା? ପ୍ରଥମରେ ସେ ଗୁରୁଙ୍କୁ ଟିକେ ଡାକମା, ତାରପରେ ଅନ୍ୟାନ୍ୟ ପନ୍ଥା ଅଛେ। ଆହା, ଏ ବିଲେ। ଆଦ୍ୟଘାତ ତ୍ରିବାର ପ୍ରଣତି ଗୁରୁଣାଂ କୃଷ୍ଣ ଚୈତନ୍ୟ ନିତ୍ୟା। ଯତ୍ପାଦ ଭବ ଭୟ ତରଣଂ ତସ୍ୟ ପାଦ ନମାମି। ତସ୍ୟ ପାଦ ନମାମି। ଶ୍ରୀ ଗୁରୁ ଶ୍ରୀ କୃଷ୍ଣ ଚୈତନ୍ୟ ତବ ପଦାରବିନ୍ଦ ସୁମରନ୍ତ ପ୍ରାପ୍ତ ପ୍ରାପ୍ତି। ପ୍ରାପ୍ତି। ଧେଚାଟନಂ ତ୍ରିଘିଟି ଘିଟି ଝଟନ ମାନ ମୂର୍ଚ୍ଛାଦିଘାତ। ମୂର୍ଚ୍ଛାଦିଘାତ। ତ୍ରିଘିଟି ଘିଟି ଦହଟ ଦାକ୍ରଧୈ ଆକ୍ରଧୈୟା ବୋଲତା ମୃଦଙ୍ଗ। ମୃଦଙ୍ଗ। ଶ୍ରୀ ଚୈତନ୍ୟ ନିତ୍ୟା ତତ୍ତା। ଶ୍ରୀ ଚୈତନ୍ୟ ନିତ୍ୟା ତତ୍ତା। ଶ୍ରୀ ଚୈତନ୍ୟ ନିତ୍ୟା ତତ୍ତା। ଶ୍ରୀ ଚୈତନ୍ୟ ନିତ୍ୟା ତତ୍ତା। ଏ ବାବୁ। ଏ ଗୁରୁ ବନ୍ଦନା ବାଦ୍ୟ ଯାଇଛେ। ହଁ, ହଁ। ହଁ, ହଁ। ହଁ। ଭାଇକେ ଅନୁରୋଧ ରହିଲା। ହଁ, ହଁ। ଯେନ୍ ଅଷ୍ଟପ୍ରହରୀ ନାମଯଜ୍ଞ ଚାଲିଥିଲା ଆଜ୍ଞା। ହଁ, ହଁ। ଇ ଚାରିଟା ଦ୍ୱାର ଅଛେ ଆଜ୍ଞା। ହଁ। ଇ ଚାରିଟା ଦ୍ୱାରରେ ହଁ, ହଁ। ଚାରିଟା ସମ୍ପ୍ରଦାୟ ଅଛେ। ହଁ, ହଁ। ହଁ, ହଁ। କେଉଁ ଦ୍ୱାରରେ କେଉଁ ସମ୍ପ୍ରଦାୟ? ହଁ, ହଁ। ଭାଇ, ଇଆଡ଼େ ଟିକେ ଧ୍ୟାନ ଦିଅ। ହଁ। ଚାରିଟା ଦ୍ୱାର ଅଷ୍ଟପ୍ରହରୀ ଅଛେ। ହଁ, ହଁ। ଅଷ୍ଟପ୍ରହରୀରେ ଚାରିଟା ଦ୍ୱାର ଅଛେ। ହଁ। ସେଇ ଚାରି ଦ୍ୱାରରେ ଚାରିଟା ସମ୍ପ୍ରଦାୟ ଅଛେ। ହଁ, ହଁ। ବୁଝିଲ କି ନି? ସେ ଚାରି ସମ୍ପ୍ରଦାୟରୁ ହଁ। କେଉଁ ସମ୍ପ୍ରଦାୟ କେଉଁ ଦ୍ୱାରରେ ଅଛନ୍? ବେଶ। ଆଲୋଚନା କର ଭାଇ, ଜାନିଥିଲେ। ହଁ, ହଁ। ଏଟା ଭାଇ ଭାଇ ଭିତରେ ଲଢ଼େଇ ଚାଲିଛେ। ହଁ, ହଁ। ବାଦ୍ୟ ଉପରେ। ହଁ। ହଁ, ହଁ। ହଁ। ମୁଇଁ ଗୁରୁ ବନ୍ଦନା ବାଦ୍ୟ ବଜାଉଛେ। ହଁ, ହଁ। ଭାଇ ଯଦି ଜାନିଥିବେ, ହଁ। ଅଷ୍ଟକାଳ ବାଦ୍ୟ ଖଣ୍ଡେ ବଜାବି। ବେଶ। ହଁ, ହଁ। ହଁ, ହଁ। ମୃଦଙ୍ଗ, ମୃଦଙ୍ଗ, ମୃଦଙ୍ଗ। ଯାହା ହଉଥିବ, ଫର୍ଚା ଫର୍ଚା ହଉଥିବ ଭାଇ। ହଁ, ହଁ। ଭେତ୍ରି କଲେ ନାଇଁ ପାରେ। ହଁ, ହଁ। ଆସବା? ହଁ, ହଁ। ଚୈତନ୍ୟ ନିତ୍ୟା, ଚୈତନ୍ୟ ନିତ୍ୟା, ନିତ୍ୟା। ଯସ୍ୟ ପାଦଂ ଭବଭୟହରଣଂ ତସ୍ୟ ପାଦ ନମାମି, ତସ୍ୟ ପାଦ ନମାମି, ତସ୍ୟ ପାଦ ନମାମି, ତସ୍ୟ ପାଦ ନମାମି। ହେ ଗୁରୁ କୃଷ୍ଣ ଚୈତନ୍ୟ। ହଁ। ଆଇବା, ଆଇବା। ମୂର୍ଚ୍ଛାଦିଘାତ। ମୃଦଙ୍ଗ, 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 ମୃଦଙ୍ଗ। ଚୈତନ୍ୟ ନିତ୍ୟା ତତ୍ତା। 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 ଏ ବାବୁ। ହଁ। ଦେମା ଇନ ଗୁଟେ ମୂର୍ଚ୍ଛନା ବାଦ୍ୟ। ବେଶ। ଆଗ କାଲ ଗୁରୁମାନେ ବଇଛନ୍। ହଁ, ହଁ। ଆମର ଗଣାବାହାଲିଆ ତ୍ରିପୁରୀ ଆଜ୍ଞା ବଇଛନ୍। ହଁ, ହଁ। ଆହା। ହଁ। ଗୁରୁମାନେ ବସିଛନ୍। ହଁ। ତାକର ପୁରୁଣା କାଲ ବାଦ୍ୟ ଖଣ୍ଡେ ଦେମା। ହଁ, ହଁ। କେନ୍ତା ବତ୍ରେ? କେନ୍ତା ବତ୍ରେ? ଘୃତಂ ତ୍ରିଘଟ ତ୍ରିଘଟಂ ତତ୍ରଣಂ ତ୍ରିଧେୟା। ଧେୟା। ଯାହାର ଡାକ ଥୈଲି ଥୈଲି ତା। ତା। ଚିଡ଼ିର ପଡ଼ ପଡ଼ ପଡ଼। କ୍ରୋଧୈୟା କ୍ରୋଧୈୟା। କୀଟାଂ ରକ୍ଷିଣୀ ଅଗ୍ରବାଚା ତ୍ରିବାଚା ବୋଲର ମୃଦଙ୍ଗ। ବୋଲର ମୃଦଙ୍ଗ। ହଁ। ଜଲଖିଆ ଦୁକାନକେ ଯାଇଥିବୁ। ହଁ, ହଁ। ସିଙ୍ଗଡ଼ା ମାଗଲେ ତରକାରୀଟେ ଫ୍ରି ପାଇବୁ। ହଁ। ଆହା। ହଁ, ହଁ। ହେନ୍ତା। ହଁ। ବାଦ୍ୟଟେ ବଜାଇ ମୂର୍ଚ୍ଛନା ବାଦ୍ୟଟେ ଫ୍ରି ଅଛି। ହଁ, ହଁ। ବୁଝିଲୁ କି ନି? ହଁ। ହଁ, ହଁ। ହେବାର କଥା। ତା, ତା। ହଁ, ହଁ। ଆସୁଛେ? ହଁ। ତା, ତା, ସେ। ହଁ, ହଁ। ପ୍ରହରୀ ବାବଦରେ ଜାନିଛ ବୋଲେ। ହଁ, ହଁ। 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 ଖାଲି ଢାପା ମାରଲେ ନାଇଁ ହେଇପାରେ। ହଁ, ହଁ। बोल वृंदावन बिहारी लाल की जय। बोल भाई प्रेम से। राधे श्याम। ମୟକ ବାବୁ, ନୂଆ ନୂଆ ମାର୍କେଟକେ ଆସିଛେ ଗୀତ ସମ୍ବଲପୁରୀ। ସଜନୀ। ଆଚ୍ଛା, ଆଚ୍ଛା, ଆଚ୍ଛା। କାଣା ହେଇଗଲା, କାଣା ହେଇଗଲା ସଜନୀ, କାଣା ହେଇଗଲା, କାଣା ହେଇଗଲା ସଜନୀ, କାଣା ହେଇଗଲା, କାଣା ହେଇଗଲା। କାଁ ବୋଲଛେ ବାବୁ? ଲାରେ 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 ଲାରେ, ଲାରେ ଲାରେ ଲା ଲା। ଲାରେ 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 ଲା ଲା ରେ, ଲାରେ ଲାରେ ଲା ଲା। ଲାରେ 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 ଲାରେ, ଲାରେ ଲାରେ ଲା ଲା। ଲାରେ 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 ଲା ଲା ରେ, ଲାରେ ଲାରେ ଲା ଲା। ପହେଲା ପହେଲା କାନୁକେ ଦେଖି ଲାଜ ହେଉଥିଲା, ଲାଜ ହେଉଥିଲା। ପହେଲା ପହେଲା କାନୁକେ ଦେଖି ଲାଜ ହେଉଥିଲା, ଲାଜ ହେଉଥିଲା। କାହ୍ନୁ ଗଲା ଦିନୁ ମଥୁରାପୁର ସବୁ ଭୁଲିଗଲା, ସବୁ ଭୁଲିଗଲା। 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 ଅକ୍ରୁର ସାଙ୍ଗେ ମଥୁରା ଗଲା, କାହ୍ନୁ ଫିରି ନାଇଁ ଆଇଲା। ଅକ୍ରୁର ସାଙ୍ଗେ ମଥୁରା ଗଲା, କାହ୍ନୁ ଫିରି ନାଇଁ ଆଇଲା। ରାଧିକା ଗୁରି ମନକେ ମାରି ଖାନା ପିନା ଛାଡ଼ି ଦେଲା। ରାଧିକା ଗୁରି ମନକେ ମାରି ଖାନା ପିନା ଛାଡ଼ି ଦେଲା। କାଣା ହେଇଗଲା ରାଧିକାକେ, କାଣା ହେଇଗଲା? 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 बोल वृंदावन बिहारी लाल की जय। बोल भाई प्रेम से। राधे श्याम। ବାବୁରେ, ମୋର୍ ଭାଇ ଜଣେ ଫରମାଇଶ କରିଥିଲେ ବଂଶୀ ବାଲେ, ତ ସେଇଟାକେ ଗାଇଦେମା। ବଂଶୀ ବାଲେ। ସାକ୍ଷାତ କରେଇ ଦେ, ମୋର୍ କାହ୍ନାର୍ ସାଙ୍ଗେ ମୋର୍ ମୁଲାକାତ କରେଇ ଦେ। ବାଲେ କହ୍ନେୟା ମୋରେ, ବଂଶୀ ବାଲେ କହ୍ନେୟା ମୋରେ, ମୋର୍ କାହ୍ନା ସାଙ୍ଗେ ମୋର୍ ମୁଲାକାତ କରେଇ ଦେ, ମୋର୍ କାହ୍ନା ସାଙ୍ଗେ ମୋର୍ ମୁଲାକାତ କରେଇ ଦେ, ମୋର୍ କାହ୍ନା ସାଙ୍ଗେ ମୋର୍ ମୁଲାକାତ କରେଇ ଦେ, ମୋର୍ କାହ୍ନା ସାଙ୍ଗେ ମୋର୍ ମୁଲାକାତ କରେଇ ଦେ। ତୁଇ ଭି ଜାନିଛୁ ମୁଇଁ କେନ୍ତା ଅଛେଁ, କେନ୍ତା ରହୁଛେଁ, କେନ୍ତା ଜିଉଛେଁ। ତୁଇ ଭି ଜାନିଛୁ ମୁଇଁ କେନ୍ତା ରହୁଛେଁ, କେନ୍ତା ରହୁଛେଁ, କେନ୍ତା ଜିଉଛେଁ। ତୁଇ ତ ଜାନିଛୁ ମୁଇଁ କେନ୍ତା ଅଛେଁ, କେନ୍ତା ଜିଉଛେଁ, କେନ୍ତା ରହୁଛେଁ। ତୁଇ ତ ଜାନିଛୁ ମୁଇଁ କେନ୍ତା ଅଛେଁ, କେନ୍ତା ଜିଉଛେଁ, କେନ୍ତା ରହୁଛେଁ। ପ୍ରଭୁ କରିଦେ, କରିଦେ ଗୁଟେ ଚମତ୍କାର। ପ୍ରଭୁ କରିଦେ, କରିଦେ ଗୁଟେ ଚମତ୍କାର। ବଂଶୀ ବାଲେ କହ୍ନେୟା ମୋରେ, ବଂଶୀ ବାଲେ କହ୍ନେୟା ମୋରେ, ମୋର୍ କାହ୍ନାର୍ ସାଙ୍ଗେ ମୋର୍ ମୁଲାକାତ କରେଇ ଦେ, ମୋର୍ କାହ୍ନାର୍ ସାଙ୍ଗେ ମୋର୍ ମୁଲାକାତ କରେଇ ଦେ। ମୋର୍ କାହ୍ନା ସାଙ୍ଗେ ମୋର୍ ମୁଲାକାତ କରେଇ ଦେ, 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 ମୋର୍ କାହ୍ନା ସାଙ୍ଗେ ମୋର୍ ମୁଲାକାତ କରେଇ ଦେ। बोल वृंदावन बिहारी लाल की जय। बोल भाई प्रेम से। राधे श्याम। ଜଗତର ନାଥ ଆହେ ଜଗନ୍ନାଥ, ଘେନ ମୋ ବିନତି ଘେନ। ଆଚ୍ଛା, ଆଚ୍ଛା, ଆଚ୍ଛା। ପୟରେ ତୁମର ହଁ, ହଁ, ହଁ। ମାଗୁଛି ଶରଣ, ଶୁଣ ହେ ଚକା ନୟନ। ହେ ଦାରୁ ବ୍ରହ୍ମ, क्या बात, क्या बात! ଦିଅ ଦରଶନ। ହେ ଦାରୁ ବ୍ରହ୍ମ, ଦିଅ ଦରଶନ। ହେ ଦାରୁ ବ୍ରହ୍ମ, ଦିଅ ଦରଶନ। ହେ ଦାରୁ ବ୍ରହ୍ମ, ଦିଅ ଦରଶନ। ଜଗତର ନାଥ ଆହେ ଜଗନ୍ନାଥ, ଘେନ ମୋ ବିନତି ଘେନ। ଜଗତର ନାଥ ଆହେ ଜଗନ୍ନାଥ, ଘେନ ମୋ ବିନତି ଘେନ। ପୟରେ ତୁମର ମାଗୁଛି ଶରଣ, ଶୁଣ ହେ ଚକା ନୟନ। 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 ହେ ଦାରୁ ବ୍ରହ୍ମ, ଦିଅ ଦରଶନ। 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 ଆଗ ମଞ୍ଚେ ବାବୁ ଭକ୍ତ। ଭାବନାରେ ତୁମ ବୁଡ଼ି ରହିବାକୁ ଦିଅ ହେ ଶକତି ମତେ। ଭାବନାରେ ତୁମ ବୁଡ଼ି ରହିବାକୁ ଦିଅ ଶକତି ମତେ। ଭାବନାରେ ତୁମ ବୁଡ଼ି ରହିବାକୁ ଦିଅ ହେ ଶକତି ମତେ। ଭାବନାରେ ତୁମ ବୁଡ଼ି ରହିବାକୁ ଦିଅ ହେ ଶକତି ମତେ। ବଡ଼ ଦାଣ୍ଡେ ତୁମ ଗାଇ ଗାଇ ଦିନ ବିତି ଯାଉ ସତେ। ବଡ଼ ଦାଣ୍ଡେ ରହି ତୁମ ନାମ ଗାଇ ଦିନ ବିତି ଯାଉ ସତେ। ହେ ଜଗା କାଲିଆ, ହେ ବନମାଲିଆ, ହେ ଦାରୁ ବ୍ରହ୍ମ ଦିଅ ଦରଶନ, ହେ ଦାରୁ ବ୍ରହ୍ମ ଦିଅ ଦରଶନ। बोल वृंदावन बिहारी लाल की।